ཇུ། སེམས་བསྐྱེད་ཚོགས་པའི་ནང་སློབ་སྦྱོང་མཛད་བཞུགས་སུ་ཡོད་མཁན་ནི་ངའི་ཆོས་ཀྱི་གྲོགས་པོ་ལྷན་རྒྱས། ད་ཡང་ང་དང་ནང་པའི་དགེ་རྒན་ནང་སྐྱོད་ནི། དགེ་རྒན་ནང་ང་དང་བཞུགས་སྐྱོད་དེ་ཡིན་ནོག། དེ་ནས་མདང་ཞུ་བ་ནི་ཚིགས་བཅད་པོ་ལ་ཡང་ད་པིག་འགྲེལ་པ་ཅིག་གི་མགོ་ནས་རྒྱབ་པའི་སྟེང་ནས་ཏན་ཏན་མཛད་དེ་སེ་ན་མཛད་དེ། དེ་བོ་འདུག་ཇུ། ཤོག་གྲངས་28འདུག། ད་ངས་ཅིག་ནང་བཞིན་བྱོན། དེ་ཡང་བསྟོད་པ་150པ་ལས། ཁྱོད་ཀྱི་གསུང་ནི་འདོད་ཆགས་ཀྱི། རྡུལ་རབ་ཞི་མཛད་ཆར་སྤྲིན་འདྲ། ཞེ་སྡང་སྦྲུལ་ནི་དབྱུང་བ་ལ། ནམ་མཁའ་ལྡིང་དང་འདྲ་བ་ལགས། ང་རྒྱལ་རི་བོ་མངོན་འཇོམས་པའི། རྡོ་རྗེ་དང་ཡང་འདྲ་བ་ལགས་ཟེར་མཁན་པོ་ཙ་པིག་མཁྱེན་འོ་ཞེས་འདུག་པོ་ཡང་ཡང་བསྐྱར་ཚར་གཅིག་ཞུ་ནི། ཁྱོད་ཀྱི་གསུང་ཟེར་ན་སངས་རྒྱས་བཅོམ་ལྡན་འདས་སངས་རྒྱས་ཐུགས་རྗེ་ཅན་ལ་ཉེ་རང་གསུང་བོ་ཟེར་ནོག། འདོད་ཆགས་ཀྱི་རྡུལ་རབ། ང་དང་ཚང་མའི་སེམས་སི་ནང་ཡོད་མཁན་ནི་འདོད་ཆགས་ཤིག་ཡོང་ནོག་བ་ལ། ཀ་བ་ང་དང་ཨ་ཊེཆ་མེནཊ་ཟེར་ནོག་ཨ་རེ་ཟེར་ན། དེ་ནི་བུ་ཚ་ཞིག་བུ་མོ་ཆགས་ནོག། བུ་མོ་ཞིག་བུ་ཚ་ཆགས་ནོག། ཨ་མ་ཞིག་ཕྲུ་གུ་ཆགས་ནོག། ཕྲུ་གུ་ཞིག་ཨ་མ་ཆགས་ནོག། ཡ་ཇུ་ཡ་མཛའ་བོ་མཛའ་མོ་ཆགས་ནོག། མཛའ་མོ་མཛའ་བོ་ཆགས་ནོག། འོ་དེ་ཆགས་སེ་ང་དང་ཆགས་སེམས་སེ་ཆགས་པ་ཞིག་མེད་ར། འོ་དེ་ཆགས་པ་བོ་ཐལ་འཚུབ་ཙོགས་ཡིན་ནོག་ཟེར་ནོག། ཐལ་འཚུབ་ཙོགས། སེམས་སེ་ན་ལངས་མཁན་ནི་ཐལ་འཚུབ་ཙོགས། དཔེར་ན་ཐལ་འཚུབ་ཅིག་ལངས་ཏེ་ཡོད་ན་ཆུ་ཞིག་བཀྲམ་བཏང་ན་ཐལ་འཚུབ་པོ་མེད་མཁན་ཆགས་པ་ཆ་མ་ནོག། ད་ཐལ་འཚུབ་མ་ཆེན་མོ་ན་སྤི་ལངས་དང་རླུང་ར་ཡོང་མེད་ལ། དེ་ཙོགས་ཡོད་ན་ནམ་མཁའ་སྤྲིན་འཁྲིགས་ཏེ་ཆར་ཕེག་བཏང་སོང་ན་དེ་ཐལ་འཚུབ་པོ་བརྒྱ་དེ་ཆ་ནོག་པ། འོ་དེ་ཙོགས་ལ་སངས་རྒྱས་སི་གསུང་བོ་དེ་ནི་ཐོས་ས་ནང་ང་དང་སེམས་སི་རྒྱུད་དེ་དེ་ནི་ཆགས་པའི་སེམས། ཡུལ་ལ་ཆགས་སེ་ནད་ལ་ཆགས་སེ་ཁྱིམ་ལ་ཆགས་སེ་ཕོ་ལ་ཆགས་སེ་མོ་ལ་ཆགས་སེ་ད་ཆགས་པ་ཚོ་འདྲ་མི་འདྲ་མང་པོ་ཨ་ནོག། ཨ་ཊེཆ་མེནཊ་ཧེ། འོ་དེ་ཚང་མ་མེད་མཁན་ཅིག་བྱེད་ཕི་ཡ་ཆར་པ་ཡི་ཁུ་དེ་ཡོད་མཁན་སྤྲིན་ཙོགས་ནོག་ཟེར། འོ་ནམ་མཁའ་ཅིག་ཆར་པ་ཡོད་མཁན་སྤྲིན་ན་ཆར་པ་མེད་མཁན་སྤྲིན་གཉིས་ཡོང་སྤྲིན་པོ་ལ་ཧེ། སྟོན་ལ་དེ་སྤྲིན་ཡོང་ནོག། སྤྲིན་དཀར་པོ་དེ་ཆར་པ་མེད་ཀྱག། ཡར་ལ་སྤྲིན་ནག་པོ་ཡོད་དེ་ན་ཆར་པ་ཡོད་མཁན། འོ་དེ་ཙོགས་ལ་ད་ང་དང་སེམས་སེ་དེ་འདོད་ཆགས་པོ་ཅི་དང་ཙོགས་ཡིན་མ་ནོག་འདུག། ཐལ་འཚུབ་དང་ཙོགས་རྡུལ་དང་ཙོགས། འོ་ཡ། རྡུལ་རབ་ཞི་མཛད་ཆར་སྤྲིན་འདྲ། ཞེ་སྡང་སྦྲུལ་ནི་ད་ང་དང་སེམས་སེ་ན་ཧྲོ་ཡོད་ཀྱག་པ། ཧ་ལ་གཞན་མ་ཅིག་ཅེས་ཅོ་ན་དང་དེ་ན་མ་ལ་ང་དང་པད་མ་ནི་ཧྲོ་ཡོང་སྟེ་པད་སེམས་ངུན་པད་ཤ་ལ་ཆུ་ལུ་ཆ་ཅེས་སྤེ་ར་སོག་པོ་ཟེར་ཅེས། དེ་ནི་གཉིད་མི་ཡོང་ཅེས། དེ་ནི་པད་མ་འཁོན་ཁུར་སི་ཡོང་ནོག་པ། འོ་དེ་ཞེ་སྡང་པོ་སྦྲུལ་ཙོགས་ནོག་ཟེར། དེ་ཞེ་སྡང་པོ་སྦྲུལ་ལི་གཟུགས་སུ་བཀོད་དེ་ནོག། ད་ང་དང་ན་སྦྲུལ་ཅིག་ཡོད་ན། དེ་ནི་བོར་ཅེ་ར་ཕིང་ཅེ་ར། སྦྲུལ་པོ་བོར་ན་ང་དང་ནམ་སོ་བ་ད་བིན་ཅང་རྒྱུས་མེད་ཀྱག་པ། དེ་སོང་པ་དང་སྦྲུལ་པོ་ཕིང་ཅེ་ཐབས་ཅོ་ནོག་པ། འོ་དེ་དེ་ནི་ཞེ་སྡང་པོ་སེམས་སེ་ན་ཡོད་མཁན་ནི་ཞེ་སྡང་སྦྲུལ་པོ་མེད་མཁན་ཅིག་ཅི་སི་ཕི་ཡ། དེ་ནི་སངས་རྒྱས་སི་གསུང་བོ་ནམ་མཁའ་ལྡིང་དང་ཙོགས་ནོག། ནམ་མཁའ་ལྡིང་ནི་བྱ་ཁྱུང་ཟེར་ནོག། ད་ག་ལ་སྦྲུལ་ང་དང་ནང་བཞིན་ཡོད་ན་ག་དོ་བྱ་ཁྱུང་ཞིག་ཡོད་ན་ཁོ་དེ་ན་མར་ཁུ་དེ་ཁྱེར་བ་སྦྲུལ་ཆེན་མོ་ཡོད་ཅིག་ཙམ་ཞིག་ཅི་ཡོད་ནང་། སོང་པ་སང་སྦྲུལ་ལི་ཁ་ནང་དུ་བྱ་ཁྱུང་ཡིན་ནོག། འོ་དེ་བྱ་ཁྱུང་ང་མཁའ་ལྡིང་ཟེར་ཁ་འཛའ་བ་ལ་ཙོགས་ནོག། དེ་ནས་ང་དང་སེམས་ཅན་ཅིག་ཅིག་ཅིག་ཀ་ང་རྒྱལ་ང་རྒྱལ་པོ་པ་མཐོན་པོ་རི་ཙོགས་ཀ་པ་ང་ཡོན་ཏན་ཅན་ཡིན། ང་མཁས་པ་ཡིན། ང་དེ་ནས་དཔོན་པོ་ཆེན་མོ་ཡིན། ང་དེ་ནས་མ་ནས་ཅི་ནོག་ད་ཡུལ་ལི་དབུ་སྐྱོང་ཡིན། དེ་ནས་ང་ཕྱུག་པོ་ཡིན། ང་བདེ་མོ་ཡིན། ང་མཛེས་པོ་ཡིན། ང་ཤུགས་ཆེན་ཅང་ཁོ་རང་ང་དང་སེམས་སེ་ན་ང་རྒྱལ་ལས་པད་མ་ནས་ཙག་ཙག་སྡིག་སྡིག་སོང་སྟེ་ཀྱང་རི་ཀུན་ཙོགས་ལ་མཐོན་པོ། འོ་དེ་རི་མཐོན་པོ་བོ་མེད་མཁན་ཅོ་ཅེས་ལ། དེ་ནས་དང་དེ་ནས་སོ་རོང་བཏང་སྟེ་མེད་མཁན་ཅོ་ས་ནོག་པ་ཧ་ལ། སྔན་མ་ད་ལ་ཡོང་པའི་དགེ་ཆེན་ལ་རྡོ་རྗེ་ཡོད་མཁན་ནོག་ཡ། རྡོ་རྗེ་རྩེ་བརྒྱད་པ་ཞིག། འོ་དེ་རྩེ་བརྒྱད་པ་བོ་རྒྱབ་བཏང་ན་ག་དོ་དེ་རི་མཐོན་པོ་ཙམ་ཅིག་ནོག་དེ་ཚང་མ་ཞིག་ཡ་ནོག། འོ་ད་དང་དེ་ཨེ་ཊམ་བམ་ཕམ་བཏང་ན་རི་ཚང་མ་ཞིག་འདུག་བ། འོ་དེ་ཙོགས་ལ་སངས་རྒྱས་སི་གསུང་པོ་ཨེ་ཊམ་བམ་ཙོགས་ཡིན་ནོག། ཡ་དགེ་ཆེན་རྡོ་རྗེ་ཙོགས་ཡིན་ནོག། དེ་འོ་དེ་ང་དང་བསམ་པ་བཏང་ན་མཉམ་པོ་ང་དང་སེམས་སེ་ན་ཡོད་མཁན་ནི་ང་རྒྱལ་ལས་རི་བོ་བོ་མེད་མཁན་སོང་སྟེ་འཇམ་ཐིང་ངེ་དེ་བ་ནམ་བཅད་ཅ་ན་དེ་བ་སྤྱོད་པ་བཟང་པོ་ཟེར་ཚུལ་བདེ་མོ་བསམ་པ་བསམ་ཚུལ་བདེ་མོ་དེ་ནས་མ་ནི་མི་དང་བསྟུན་ཚུལ་བདེ་མོ་མ་འཇམ་པོ་གྱུར་ཏེ་འདུག་ཨ་ནོག། གལ་ཏེ་ང་དང་ང་རྒྱལ་ཡོད་ན་དེ་ནས་ཁོ་ཅི་ནི་ཁོ་སང་ན་ང་རིགས་མཐོ་ཡིན་ཟེར་ཙོགས། ཁོ་སང་ན་ང་ཡོན་ཏན་ཆེ་ཡིན་ཟེར་ཙོགས། ཁོ་སང་ན་ང་ཕྱུག་ཡིན་ཟེར་ཙོགས། ཁོ་སང་ན་ང་དེ་ནས་དཔོན་པོ་ཆེ་ཡིན་ཟེར་ཙོགས། དེ་ཙོགས་ང་རྒྱལ་བོ་ཡོང་འོ་དེ་བོ་རི་ཙོགས་དེ་རི་ཙོགས་དེ་མེད་མཁན་ཅོ་ཅེས་ལ་སངས་རྒྱས་སི་གསུང་པོ་དེ་མེད་མཁན་ཅོ་ཅེས་སི་དེ་རྡོ་རྗེ་ཙོགས་ཡིན་ནོག་ཟེར། སྔན་མ་རྡོ་རྗེ་ཞུས་ཏེ་ནོག་པ། རྒྱལ་ཆེན་ནི་ཕྱག་དེ་ཡང་དེ་དང་དེ་ཡང་ད་འོ་ཧའི་ཌྲོ་ཇན་བམ་ཙོགས་ནོག། ཧའི་ཌྲོ་ཇན་བམ་ཅིག་བཏང་ན་རི་མཐོན་པོ་ཙམ་ཞིག་ན་ཁྲེས་ཏོར་ཅོ་ནོག་ཅེས་མ་ནོག། འོ་དེ་ཙོགས་ལ་ད་དེ་ཙོགས་ང་རྒྱལ་ཡོད་ན་སངས་རྒྱས་གསུང་ལ་ཐོས་བསམ་ཅོས་ན་ང་རྒྱལ་ཚང་མ་པ་ཏྲང་མེད་མཁན་ཆ། དེ་ནས་ང་དང་སེམས་པོ་འཇམ་ཐིང་ངེ་ལུས་སང་ནམ་སང་འདྲ་སྐྱིད་པོ་ལུས་སང་། ད་ང་རྒྱལ་ཡོད་ན་སྐྱིད་པོ་མ་ནི་ལུས་སང་མ་ནོག། ཡང་མི་ཚང་མ་མ་ཆུང་མཐོང་ནོག། རང་མ་ནི་ཆེན་མོ་ཚོར་ར་ནོག། ཁོ་ཆེན་མོ་ཅང་མེན་ནོག་པ། ཡིན་ནའང་འོ་དེ་བ་ནོར་ཏེ་ཆེན་མོ་ཚོར་འོ་དེ་ ཡི་བོ་ཐུགས་ཀྱི་ཟ་ཟེར་ཁྱོད་ཀྱི་གསུང་ནི་འདོད་ཆགས་ཀྱི། རྡུལ་ཕྲ་བཞི་ཟད་ཆར་སྤྲིན་འདྲ། ཞེ་སྡང་སྦྲུལ་ནི་ཡུང་ངུ་ཟེར་ཕིང་ཅེས་ཟེར་ནོག་ཧེ། ཡུང་དེ་བོ་མ་འོངས་པ་ནོག་ད་ལྟ་བ་ལ་ཨའོ་བ་ཏེ་སྦྱིན་ན་སྦྱིན། འདས་པ་ལ་ཕ་ཡུ་ཏེ་ཕྱུང་ང་ཕྱུང་། དེ་བོ་ང་ཏང་ལ་དྭགས་ལ་ཟུར་ཆག་སྟེ་ཕིང་ཟེར་ནོག་དེ་ཕྲུ་གུ་སློབ་གྲྭ་ནས་ཕིང་སྟེ་བཏང་སོག་བ་ལང་དུ་བཏང་རེ་ནས་ཕིང་སྟེ་བཏང་སོག་འོ་དེ་ཕིང་མ་འོངས་པ་ལ་ཡུང་ཡོང་ནོག་ད་ལྟ་བ་ལ་སྦྱིན་ཡོང་ནོག་འདས་པ་ལ་ཕྱུང་ཡོང་ནོག་འོ་ཡ་ནམ་མཁའ་ལྡིང་པོ་ཡོད་དུས་ཟེར། ནམ་མཁའ་ལྡིང་ཟེར་ན་བྱ་ཁྱུང་ཀ་བ་དེ་ཧིན་དི་ན་ག་རུར་ཟེར་ནོག་ཧེ་ནོ་འདྲ་བ་ལ་ང་རྒྱལ་རི་བོ། འོ་ང་རྒྱལ་བོ་རི་ཙོགས་ནོག་དེ་བོ་རྒྱལ་ལ་བྱེད་དེ་མེད་མཁན་ཅིག་བྱེད་ལ། དེ་ནི་རྡོ་རྗེ་འོ་ད་ལ་སྤྱིར་བཏང་རྡོ་རྗེ་ང་ཏང་དེ་དྲིལ་བུ་དང་མཉམ་པོ་ཡོད་མཁན་རྡོ་རྗེ་ཡོད་མ་ནོག་ལྷའི་དབང་པོ་བརྒྱ་བྱིན་ནི་ལག་རྡོ་རྗེ་ཡོད་མཁན་འོ་ཟེར་ནོག་རྩེ་བརྒྱབ་པ་ཅིག་འོ་དེ་བརྒྱབ་དང་ལྷ་མ་ཡིན་ནི་གྲོང་ཁྱེར་ཚང་མ་ཁྲེ་སོར་བཅར་ནོག་འོ་དེ་ཙོགས་ནོག་འོ་མ་ཟེར་ནོག་འོ་དེ་ཐུག་པ་པར་ཟེར་ད་དེ་རིང་ང་ཏང་དཀོན་མཆོག་གསུམ་གྱི་ཡོན་ཏན་དྲན་པའི་སྒོ་ནས་དང་སྐྱབས་སུ་འགྲོ་ཅེས་ལ་སངས་རྒྱས་སི་སྐུའི་ཡོན་ཏན་གསུང་གི་ཡོན་ཏན་ཐུགས་ཀྱི་ཡོན་ཏན་ཚང་མ་དང་མཁྱེན། དེ་སྟེང་ང་ཏང་ཆོས་ཀྱི་ཡོན་ཏན་ནང་མཁྱེན། དེ་རིང་དགེ་འདུན་ནི་ཡོན་ཏན་པོ་ཞིག་ཕྱིན་པ་ལས་དགེ་འདུན་དཀོན་མཆོག་ཡོན་ཏན་པོ། ངའི་སློབ་དེབ་ནང་བཞིན་བཅོས་ན་ཤོག་གྲངས་29འདུག་དགེ་འདུན་དཀོན་མཆོག་གི་ཡོན་ཏན། དགེ་འདུན་ནི་སྟོན་པ་ཐུགས་རྗེ་ཅན་ཏེ་ཇི་ལྟར་གསུངས་པའི་ཆོས་ཟབ་མོ་ཀུན་ལ་ཉམས་ལེན་མཛད་ཅིང་གཞན་སེམས་ཅན་ཀུན་ཐར་པ་དང་ཐམས་ཅད་མཁྱེན་པའི་གོ་འཕང་སྒྲུབ་པ་ལ་གྲོགས་སམ་རོགས་མཛད་མཁན་ཅིག་ཡིན། ད་དགེ་འདུན་གྱི་ཅི་ནོག་ཟེར་ན། What is Sangha ཟེར་ཙོགས་ཤིག་ང་ལ་དགེ་འདུན་གྱི་ཅི་ནོག་ཟེར་ན། དགེ་འདུན་ནི་སྟོན་པ་ཐུགས་རྗེ་ཅན་ཏེ་འོ་ད་སངས་རྒྱས་བཀའ་དྲིན་ཅན་ནི་བཀའ་ཟུག་གསུངས་ཏེ་གསུངས་མཁན་ནི་ཆོས་ལ་ཁོང་རང་ཉམས་ལེན་མཛད་ནོག་ཁོང་རང་ངོ་ན་སློབ་སྦྱོང་མཛད་མཁན་ནོག་དེ་ནི་ཉམས་ལེན་མཛད་ནོག་དེ་ནི་མཛད་དེ་དེ་ནི་ང་ཏང་ཡང་སེམས་ཅན་ཚང་མ་དེ་ནི་འཁོར་བའི་ནང་ནས་ཐར་ཅེས། དེ་ནི་སངས་རྒྱས་གོ་འཕང་ཐོབ་ཅེས་ཐར་པ་ཐོབ་ཅེས་ཀྱི་རོགས་མཛད་མཁན་ཅིག་ཡིན་ནོག་རོགས་ག་ཟུག་མཛད་ཟེར་ན་ང་ཏང་ལག་ཏུ་བསམ་སྟེ་ཁྱེར་ཅེས་པའི་དོན་དག་མེད་ནོག་ཆོས་སྒྲུབ་ཅེས་ལ་རོགས་མཛད་ནོག་ང་ཏང་དཔེར་ན་ཏང་ཅི་ག་ཅིག་ངན་པ་ཞིག་བཏང་ན་ག་ཏོ་རོགས་ཅིག་བ་འཇོག་དགོས་ས་ནོག་དེ་ཀ་ངན་པ་བཏང་ན་མཆོད་པ་ག་ཟུག་བཤམས་དགོས་ཟེར། དེ་ནས་དེ་ཅིག་ག་ཅི་ཅི་ཅོ་དགོས་ཟེར། གྲ་སྒྲིག་ཅི་ཅི་ཅོ་དགོས་ཟེར། ཡ་ཁ་ཅིག་འདོན་སྟངས་ག་ཟུག་ག་ཟུག་ཕུལ་དགོས་ཟེར། དེ་རོགས་ཅིག་བ་ཅིག་མེད་ན་ང་ཏང་དེ་ཡོང་བ་མ་ནོག་པ། འོ་དེ་ཙོགས་ལ། ཐར་པ་དང་ཐམས་ཅད་མཁྱེན་པའི་གོ་འཕང་སྒྲུབ་པ་ལ་རོགས་སམ། གྲོགས་སམ་རོགས་གྲོགས་ཟེར་ན་འགྲིག་རོགས་ཟེར་ན་མཛད་མཁན་ཅིག་ཡིན། དེ་ནི་རང་དོན་ཆུང་ཞིང་གཞན་དོན་མཛད་པ། ད་ང་ཏང་དགེ་འདུན་པོ་ལ། ཐེག་པ་དམན་པའི་དགེ་འདུན་དང་ཐེག་པ་ཆེན་པོའི་དགེ་འདུན་གཉིས་བྱུང་ཅེས་ནོག་པ་ལ། ཐེག་ཆེན་གྱི་དགེ་འདུན་དང་ཐེག་དམན་གྱི་དགེ་འདུན། ད་ཐེག་དམན་གྱི་དགེ་འདུན་པོ་ལའང་དེ་ནི་ང་ཏང་འཕགས་པའི་དགེ་འདུན་ཞིག་དང་སོ་སྐྱེའི་དགེ་འདུན་ཞིག་གཉིས་ཡོད་ནོག་སོ་སྐྱེའི་དགེ་འདུན་ཟེར་ན་ཡིན་ན་ཟུག་ད་དགེ་སློང་དེ་ནི་རྣམ་དག་བཞི་ཡོད་ན་སོ་སྐྱེའི་དགེ་འདུན་ཡིན་ནོག་འཕགས་པའི་དགེ་འདུན་ཟེར་ན་དེ་ནི་ཀ་ཅི་ག་བའི་ང་ཏང་ལམ་བསྒོམས་ཏེ་ལམ་གསུམ་པ་མཐོང་ལམ་ཐོབ་ན་དེ་བོ་དེ་ནི་འཕགས་པའི་དགེ་འདུན་ནོག་དེ་བོ་ཐེག་པ་དམན་པ་ཡོང་ནོག་ཐེག་པ་ཆེན་མོ་ཡོང་ནོག་ཧེ། འོ་དེ་སོང་པ་སང་དེ་ནི་ཐེག་པ་དམན་པ་ཞིག་ཡིན་ནའང་དེ་ཡང་སྔོན་ལ་ལྟོས་ཏེ་རང་དོན་ཅིག་ད་ནི་ཉན་ཐོས་དང་རང་རྒྱལ་བོ་རང་དོན་གཙོ་བོར་མཛད་ནོག་པ། ཡིན་ནའང་དེ་ཡང་སྔོན་ལ་ལྟོས་ཏེ་ཁོང་རང་དོན་པོ་རང་དོན་ཙམ་ཞིག་འགྱུར་ར་མེད་ནོག་འོ་རང་དོན་ཆུང་ཞིང་གཞན་དོན་མཛད་པ་ལ་ཐུགས་མཉེས་ལ་གཞན་ལ་ཕན་ཆེད་ཕྱག་ལས་མཛད་ཅེས་ལ་ཁོང་མ་ཐུགས་ཧྲན་ཏེ་མཉེས་ས་ནོག་རིག་པ་དང་གྲོལ་བ་ལ་སོགས་པའི་ཡོན་ཏན་དག་དང་ལྡན་དང་། རིག་པ་དང་གྲོལ་བའི་ཡོན་ཏན་དང་སྔོན་ལ་ང་ཏང་ཞུས་ཏེ་དུ་ཡང་ངེས་ལྟ་བུའི་ས་ནས་མཛད་དེ། ཇི་ལྟར་རིག་པ་ཟེར་ན་ཧ་གོ་ཅེས་ལ་ཟེར་ནོག་མ་རིག་པ་ཟེར་ན་ཧ་མི་གོ་ཅེས། རིག་པ་ཟེར་ན་ཧ་གོ་ཅེས། འོ་ཡ་དེ་ནི་སྟོང་པ་ཉིད་རིག་པ་བདག་མེད་པ་རིག་པ། དེ་ནི་གྲོལ་བ་ཟེར་ན་དེ་གྲོལ་རིག་ཟེར་ན་ད་འཁོར་བའི་ནང་རང་མེད་ལ་གྲོལ་ལ་ནོག་པ། འོ་དེ་ཚོ་ཡོན་ཏན་དང་ལྡན་མཁན། ཐལ་མོ་སྦྱར་བའི་འོས་སུ་གྱུར་པའོ། ད་ང་ཏང་ཕྱག་ཕུལ་ན་ཕྱག་ཕུལ་ལ་འོས་པ་ཡིན་ནོག་དེ་ནི་ང་ཏང་མང་ཇ་ཕུལ་ན་མང་ཇ་ཕུལ་འོས་པ་ཡིན་ནོག་ན་བཟའ་ཕུལ་ན་ན་བཟའ་ཕུལ་འོས་པ་ཡིན་ནོག་འོས་པར་གྱུར་པ་ཡིན་པ་ལ་དགེ་འདུན་དཀོན་མཆོག་གི་ཡོན་ཏན་ཀུན། འོ་དེ་ཚོ་དགེ་འདུན་དཀོན་མཆོག་ཡིན་བསམ་སྟེ་ང་ཏང་ཉིན་གུང་རིས་པའི་སྟེང་ནས་དེ་ནི་ང་ཏང་དགེ་འདུན་དཀོན་མཆོག་ལ་ང་ཏང་སྐྱབས་སུ་མཛད་སྐྱབས་འགྲོ་མཛད་དོ་ས་ནོག་འོ་ཞུས་ཏེ། ཡ་ད་དེ་རིང་དེ་ང་ཏང་བོར་ས་ནས་ད་ཐོ་རེ་ང་ཏང་སྐྱབས་འགྲོའི་བསླབ་བྱ་སླེབས་འདུག་མ་བདེ་མོ་འདུག་ཧ་ལ་བསླབ་བྱ་བོ་ལ་དགག་པའི་བསླབ་བྱ་དང་སྒྲུབ་པའི་བསླབ་བྱ་གཉིས་སུ་མ་གཞི་ངེད་ཅག་ཚང་མ་མཁྱེན་མཁྱེན་པོ་ག་ཡིན་ནོག་ཡིན་ན་ཡང་ཚར་གཅིག་ཞུས་བཏང་ན་ཡང་དེ་བདེ་མོ་ཚོར་ཞིག་མཁྱེན་ཅེས་ཡིན་ནོག་སྔོན་ལ་མཁྱེན་མཁན་པོ་མ་སང་ས་ལ་ཆ་ནོག་ཙམ་ཞིག་ང་ཏང་སློབ་སྦྱོང་མཛད་ཙམ་ཞིག་ཉན་ནས་ཤི་ཙམ་ཞིག་ས་ལ་ས་ལ་མ་མ་ཤེས་ཤིག་ལ་ནོག་འོ་ཤོད་པ་སང་། སློབ་སྦྱོང་མཛད་མཁན་ནི་ཆོས་གྲོགས་ལྷན་རྒྱས་ལ་དེ་ནས་ཡང་དགོང་དྲོ་བདེ་ལེགས། སྔ་དྲོ་བདེ་ལེགས་ཞུ་རྒྱུ། དེ་ནས་མ་བདེ་མོ་བྱས་ཏེ་ངའི་ས་ན་མཛད་སློབ་སྦྱོང་མཛད་རག་དེ་མཛད་ཅེས་པ་མ་ཧྲན་ཏེ་ཐད། མི་མང་པོ་ཞིག་མ་ང་ཅག་ཕན་ཐོགས་རྒྱ་ལ་སླེབས་འདུག་མོ་ལེན་ཅང་ལོན་སླེབས་འདུག་དེ་བདེན་པ་རང་དོན་ཅི་ཡ་ཅང་སེམས་དགའ་ཡེ་ལ་ཆ་རག་ཅི་ཡ་ཟེར་ན་ང་ཏང་དེ་ནས་འཁོར་བའི་ནང་ནས་ཐར་ཅེས་ཐབས་པོ་སངས་རྒྱས་གསུང་མ་སོགས་ཅང་མེད་པས་ནོག་པ། དེ་མ་ཚད་འཇིག་རྟེན་འདི་གང་སྐྱིད་པོ་ཅི་སྟེ་འདུག་བསམ་ན་འོ་ད་ཆོས་ལ་སློབ་སྦྱོང་མཛད་དོ་སོང་། ཆོས་ལ་སློབ་སྦྱོང་མཛད་ན་ག་ཏོ་དེ་ངས་ཡང་གཟིགས་ས་དེ་བསམ་པ་འཇམ་ཐིང་ངེ་འདུག་ཡ་ནོག་བདེན་པ། ང་དང་མར་ཁག་ལ་ཕེ་མ་རིས་མཁན་ཙོགས་ལ་སྣུམ་ཚིལ་ལེ་ས་ལ་འོ་ད་ཆོས་ལ་བློ་སྦྱོང་མ་ཟེར་ན། དེ་ནས་པ་མ་ནས་བུ་ཚ་ཡོད་མཁན་ཕིའ་ཁོ་ལག་ཟ་ཙོགས་ཁོ་ལག་ཟ་ནི་ཟ་ཙོགས་གྲོད་པ་ལྟོགས་པ་སང་དེ་ནས་བུ་ཚ་ཡོད་པ་དུ་དུ་ཚང་མ་སྐྲད་དེ་དེ་ནས་གྲོད་པ་ཚང་མ་ནག་སོང་ནོག་པ། འོ་དེ་སྐྱོད་པ་སང་དེ་ནས་ཙག་སིང་ཆོས་ཀྱི་ན་དགའ་བཞིན་སྤྲོ་བཞིན་དུ་སློབ་སྦྱོང་མཛད། འོ་ཇུ།